ཅན་གུན་ནི་གནས་མཇལ་ལ་ཁྱེར་ཅེས་ཨིན་ནོག། ཀ་ནང་ང་རྒྱ་གར་ནེ་པཱལ་བུ་ཊཱན་ནི་ནང་པའི་གནས་རྩ་ཅན་གུན་ནི་གནས་མཇལ་དང་གོ་བའི་ལྟ་སྐོར་ལ་ཁྱེར་ཅེས་ཨིན་ནོག། ཐུགས་འདོད་ཡོད་མཁན་གནས་མཇལ་པ་གུན་ནི་ར་ཁུ་ཀོམ་པི་ལེགས་སི་ནང་ང་ཡོད་མཁན་ན་མ་སྟེ་ལ་དྭགས་སི་ཡིག་ཚང་ཡ་མོ་བཱའིལ་ནམ་བར་6284878788་ཀ་ནེ་ཐུགས་རྒྱུས་སལ། འཛམ་གླིང་གི་ནང་ང་ཞི་བདེ་ཡོང་ཅེས་ནད་ཡམས་མུ་གེ་མི་ཡོང་ཅེས་ལ་ཨལ་ཆི་སྒམ་ཡུལ་ལི་ནང་ང་ཕྱི་ཟླ་ནོ་བེམ་བར་རི་ཚེས་25ནེ་ཕར་ལ་དགེ་བཤེས་བློ་བཟང་བསམ་གཏན་པོར་པས་མི་མང་ལ་མ་ཎི་ལུང་སལ་ལ་མཛད་ཅེས་དང་མཉམ་པོ་དམིགས་བརྩེ་མ་བསགས་སྒྲུབ་མཛད་ཅེས་འགོ་འཛུགས་སྐྱོད་དེ་ནོག། ཀེམ་ར་བཞུགས་མཁན་ནི་ལ་དྭགས་སི་གློག་བརྙན་ཡང་ན་ཕིལམ་བོ་ཐང་སིང་སིང་ས་བུ་རོ་ཌི་ཀ་ཡོད་མཁན་པིག་ཅར་ཊའིམ་མི་སི་ནི་མ་ཧོལ་ལི་ནང་ང་ནོ་བེམ་བར་རི་ཚེས་25ནེ་ཕར་ལ་ཉི་མའི་ཆུ་ཚོད་12དང་ཕེད་དེ་ཀ་ཞག་ཐུང་སྟན་ཅེས་ཨིན་ནོག། འི་ཆུ་ཚོད་1གི་རིང་ངི་གློག་བརྙན་བོ་གཟིགས་ཅེས་ལ་ཊི་ཀེ་ཊི་རིན་མི་རེ་རེ་ཀིར་མོ་150ཨིན་ནོག། རོ་ཡལ་ཨེགས་པློ་རར་སི་ཕྱོགས་ནེ་ཤྲི་ལང་ཀ་ཐའི་ལེནྜ་ཀམ་བོ་ཌི་ཡ་དང་ཝེད་ནམ་མི་ནང་པའི་གནས་བྱིན་རླབས་ཅན་གུན་ནི་གནས་མཇལ་ལ་ཁྱེར་ཅེས་ཨིན་ནོག། ཐུགས་འདོད་ཡོད་མཁན་གུན་ནི་གླེ་མེན་མར་ཀེ་ཊི་ཊེག་སི་ཡུ་ནི་ཡན་ནི་མདུན་ལ་ཡོད་མཁན་རོ་ཡལ་བེཌས་ཨེན་ཊྲིཊས་ཀོམ་པི་ལེགས་ཡ་གླེ་མེན་མར་ཀེ་ཊི་སི་ཊེཊ་བེངཀ་ཨོཕ་ཨིན་ཌི་ཡའི་མདུན་ལ་ཡོད་མཁན་LBA ཀོམ་པི་ལེགས་སི་རོ་ཡལ་ཨེགས་པློ་རར་ཡིག་ཚང་ནེ་ཐུགས་རྒྱུས་མཛད། ན་མ་སྟེ་ལ་དྭགས་སི་ཕྱོགས་ནེ་སའུཐ་ཨིསྚ་ཨེ་ཤི་ཡའི་ནང་ང་ཐའི་ལེནྜ་སིང་ག་པོར་མ་ལེ་ཤི་ཡ་དང་ཤྲི་ལང་ཀའི་གནས་མཇལ་དང་ལྟ་སྐོར་ལ་ཁྱེར་ཅེས་ཨིན་ནོག། ཞིབ་གསལ་ཕོརཊ་རོཌ་གླེ་ར་ཁུ་ཀོམ་པི་ལེགས་སི་ནང་ང་ཡོད་མཁན་ན་མ་སྟེ་ལ་དྭགས་སི་ཡིག་ཚང་ཡ་མོ་བཱའིལ་ནམ་བར་7051029701འི་ཀ་ནེ་ཐུགས་རྒྱུས་མཛད། ཉེ་རང་ང་ཐུགས་རྒྱུས་ཡོད་ད། ཉེ་རང་ངི་ཉི་མའི་ནང་ང་ཐུར་མང་ཙམ་ཁ་ར་དོན་ན། ཉེ་རང་ངི་མོལ་ཅེས་ཟེར་ནོག་ལྕེ་ནང་ང་ཙ་པིག་ཞིག་ཡང་མངར་ཟས་ཙ་པིག་ཞིག། ང་ཏང་ངི་ཞག་དུང་ངི་ཟས་སི་ནང་ང་མངར་མོ་མང་པོ་ཞིག་འདྲེས་ཏེ་ཡོང་ང་ནོག། ཀ་བོ་ང་ཏང་ངི་དུས་རྒྱུན་ལ་སྣང་མེད་ཅོ་ནོག། སྤེར་ན་ཨེ་རེ་ཊེཌ་ཌྲིང་སྟུང་ཁོག་གི་ཇུས་བིས་ཀུ་ཊ་གུན་གྲངས་ཀ་མང་པོའི་ནང་ཁ་ར་ཟ་ཅེས་ནི་ཅི་གེས་སྲིད་ཅེས་ཨིན་ནོག། ཡང་ངེ་བའི་ཞག་སྟེ་ཁ་རི་ཟུར་མོ་སྙི་ཟུར་མོ་ཙོགས་སི་ཁམས་བདེ་སྐལ་ལ་ཡོང་སྲིད་ཅེས་ཨིན་ནོག། འི་བོ་ཁག་ཅན་ཨིན་ནོག། ང་ཏང་ངི་ཁ་ར་མང་པོ་ཅན་ནི་ཟས་སི་ཚབ་ལ་རང་བཞིན་ནི་ཤིང་ཏོག་དང་ཚོད་མ་གུན་འདོན་དགོས། ང་ཏང་ངི་ཞག་དུང་ངི་མི་ཚེ་ནང་ང་འགྱུར་བ་ཁག་ཅན་ཨིན་ནོག། སྤེར་ན་ཏུམ་སྐོག་ཇུས་སི་ཚབ་ལ་ཁ་ཟས་ཅུ་ལི་ཕ་ཏིང་རིགས། ཀུ་ཀི་སི་ཚབ་ལ་རྩི་གུ་སྟར་གའི་རིགས། ཡང་ཀོལ་ཌྲིང་ངི་ཚབ་ལ་ཏ་ར་ཡང་ཁ་ར་མ་ཤི་ཡ་ཅུ་ལི་ཁོ་བ། མི་ཊའི་ཚབ་ལ་ཁ་ཟས་དོན་ཡང་ཟས་སི་ཀ་ལེ་བལ་གར་མེད་སིལ་ལ་མཛད། ཀ་བོའི་ཀ་ནེ་ཁ་རའི་གྲངས་ཀ་གྱུས་ཅོ་ཐུབ་ཨིན། མི་ཊའི་ཅོ་ཅེས་ལ་ཁ་ར་ཉུང་ཀོལ་ལ་མཛད། ཉེ་རང་ངི་ཏེ་ནང་ང་ཀེ་ལ་ཀུ་ཤུ་དཱལ་ཅི་ནི་སོམ་ཨི་ལ་ཅི་གུན་ཧྲེང་ཉན་ཅེས་ཨིན་ནོག། འི་གུན་ནི་ཞག་སྟེ་ཁ་ར་ཉུང་ཨིན་མཁན་གྱུས་ཆ་ཐུབ་བ་ནོག། ཁམས་བདེ་རྒྱལ་ལ་དང་མཉམ་པོ་བྲོ་བ་བོའང་ཏེ་ཕི་ཡ་རྙོག་སི་ནང་ང་གྱུས་ཆ་རྒྱལ་ལ་ཁྱོང་ཅེས། ཇུ་ལེ། གནས་ཚུལ་དང་པོ་ང་རིག་འཛིན་སྒྲོལ་དཀར། སྔོན་ན་གནས་ཚུལ་ཁག་ཆེ་གུན། ལ་དྭགས་རང་སྐྱོང་ཚོགས་པ་ཀར་གིལ་ལི་ཕྱོགས་ནེ་ལ་དྭགས་སི་ཕི་ཡ་སིགས་ཤེ་ཌུལ་ལི་ནང་ལོགས་ཀ་རྩ་ཁྲིམས་སི་སྲུང་སྐྱོབ་ཐད་དེ་འདོད་དོན་གུན་ནི་ཕྱོགས་སྐྱོར་ལ་སྤ་སྤེ་ཡ་གནང་བ་སལ་ཏེ་ཨིན་ནོག། སྐུ་ཞབས་ཚེ་རིང་བསྟན་འཛིན་སང་གིད་ནཱ་ཊག་ཨེ་ཀེ་ཌེ་མི་སོལ་རས་སི་ཕི་ཡ་ལ་བདམས་ཏེ་ཨིན་ནོག། ཡང་ཡུལ་ལི་གཞན་ཁག་གུན་དང་ཙོགས་ལ་དེ་རིང་གླེ་དང་ཀར་གིལ་རྫོང་གཉིས་ཀོའི་ནང་རྩ་ཁྲིམས་སི་ཞག་རྩི་ཡ་མཛད་དེ་ནོག། ཀ་ས་ཏེ་གནས་ཚུལ་གུན་ཞིབ་གསལ་མཛད་དེ་གཟིགས་ས་མཛད། ལ་དྭགས་རང་སྐྱོང་ཚོགས་པ་ཀར་གིལ་ལི་སྡེ་དཔོན་ཕི་རོ་ཛ་ཨ་མད་ཁཱན་ནིས་བྷ་རུའི་ཀོན་ཕ་རེན་སི་ཧོལ་ལི་ནང་ཀེ་པེགས་བ་ཇེཊ་2022-23མི་ནང་ལོགས་ཀ་རྫོང་ངི་ནང་ཡར་རྒྱས་སི་ལས་གཞི་གུན་ནི་བསྐྱར་ཞིབ་ཚོགས་པ་ཞིག་འབོད་ད་མཛད་དེ་ནོག། སྡེ་དཔོན་ནི་རྫོང་ངི་ཐབ་སྡིང་ལས་ཁུངས་སི་ཐོ་ནང་བཞིན་དག་ས་ཚུགས་པ་ཀར་གིལ་རྫོང་ངི་ནང་སྒོར་བྱེ་བ་68་འགྲོ་སོང་ཅོ་ཚར་ཏེ་ཡོད་ཁན་ནི་ཀ་ཨི་ཚིམས་པོ་མངོན་བཅུག་ག་མཛད་དེ་ནོག། ཡང་ཨིན་ན་ཟླ་ནི་ཀ་ནང་མོའང་མར་ཆི་ཟླ་ཚུགས་པ་འགྲོ་སོང་བརྒྱ་ཐོག་ནེ་95ལྷག་ཙམ་ཅོ་ཐུབ་ཅེས་སི་རེ་བ་མངོན་བཅུག་ག་མཛད་དེ་ནོག། ཨིན་ན་ཚོགས་པའི་སྐབས་ལས་ཁུངས་རེ་རེའི་ཕྱོགས་ནེ་ཀེ་པེགས་བ་ཇེཊ་དི་ནང་ལོགས་ཀ་ལས་གཞི་འགྲུལ་ལིན་ཡོད་ཁན་གུན་ནི་སྐོར་ལ་གྲོས་བསྡུར་མཛད་དེ་ནོག། ཡང་ས་གནས་སོ་སོའི་སྤྱི་འཐུས་གུན་ནིས་འབྲེལ་ཡོད་ས་གནས་སོ་སོའི་ནང་ང་ལས་གཞི་ཧྲུལ་ཏུས་སྐལ་ལས་བིང་ཁན་གུན་ནི་སྐོར་ལ་ཚོགས་པའི་སྐབས་གྲོས་བསྡུར་མཛད་དེ་ནོག། ཨིན་ན་དུས་ལ་འཐུས་མི་གུན་ནིས་རང་སྐྱོང་ཚོགས་པ་ཀར་གིལ་ལི་བུད་མེད་སྤྱི་འཐུས་ཧ་ཇི་མར་ཟི་ཡ་དང་ཁང་ར་ལི་སྤྱི་འཐུས་ཧ་ཇི་ཀ་སིམ་གུན་ནི་དྲན་གསོ་དང་རྩི་བ་ཕི་ཡ་སྐར་མ་2་མངགས་བྱས་ཏེ་བཞུགས་ཏེ་ནོག། ཨིན་ན་དུས་ལ་རང་སྐྱོང་ཚོགས་པ་ཀར་གིལ་ལི་ཕྱོགས་ནེ་སིགས་ཤེ་ཌུལ་ལི་ནང་ལོགས་ཀ་ལ་དྭགས་སི་ཕི་ཡ་རྩ་ཁྲིམས་སི་སྲུང་སྐྱོབ་སི་ཊེཊ་ཧུཌ་གླེ་དང་ཀར་གིལ་ལི་ཕི་ཡ་ལོག་ས་བའི་གོ་གནས་སོ་སོ་དང་གེ་ཛེ་ཊེཌ་གོ་གནས་སི་ཕི་ཡ་ལ་དྭགས་རེ་ཛི་ཌེནས་སར་ཊི་ཕི་ཀེཊ་ཁག་ཅན་ཅོ་ཅེས་སི་སྐོར་ལ་གནང་བ་སལ་ཅེས་སལ་ཏེ་ནོག། चार पॉइंट रेजोल्यूशन यहाँ पे पास किया है, जिनमें हमारे ऑनरेबल काउंसलर्स 23 लोगों ने सिग्नेचर करके, हैंड रेज़ करके इस रेजोल्यूशन को पास किया। लद्दाख को सिक्स्थ शेड्यूल के दायरे में ला के हमारे जितने भी प्रोटेक्शन्स है उनको इंश्योर किया जाए, जिसमें लैंड प्रोटेक्शन है, कल्चर प्रोटेक्शन है, जॉब प्रोटेक्शन है और साथ साथ में खासकर हिंदुस्तान के बाकी जगहों पे, खासकर आसाम जैसे बोडोलैंड एरिया में tribal ethnic group को प्रोटेक्ट करने के लिए, उनको अपने हिसाब से, अपने माहौल में, अपने एनवायरनमेंट में ग्रोथ करने के लिए government of India के कॉन्स्टिट्यूशन में एक प्रोविजन है, जिसको सिक्स्थ शेड्यूल बोला जाते हैं। आजकल लोगों ने एक नोशन लगाया है कि सेफगार्ड बोल के, लेकिन सेफगार्ड में जितने जो भी पॉइंट वो लोग डिमांड कर रहे हैं, वो इसी सिक्स्थ शेड्यूल में कवर अप होते हैं। और सिक्स्थ शेड्यूल में उसके अलावा भी बहुत सारे प्रोविजंस हैं, जिसमें एक पैरा मैं पढ़ के आपको सुनाता हूं कि पैरा 3C में हमारे ऑनरेबल गवर्नर साहब को या in the case of Ladakh Honourable Lieutenant Governor साहब को या लद्दाख में ही new district create करने का वो प्रोविजन इसमें है, autonomous district councils create करने का वो प्रोविजन इसमें है। तो इन चीजों को मद्देनजर रखते हुए हमारे एलएचडीसी कारगिल के काउंसिल ने आज सिक्स्थ शेड्यूल को एक रेजोल्यूशन की शेप में यहाँ पे थम्पिंग मेजोरिटी से पास किया। आज लद्दाख का पॉपुलेशन 4 लाख के आसपास है, तो हम पूरे डिजर्व करते हैं। और लद्दाख 97 से एबव परसेंट जो ना हम लोग ट्राइबल पॉपुलेशन है, शेड्यूल ट्राइब से बिलोंग करने वाले लोग हैं। और खासकर Indo China border पे हमारा सिचुएशन है, पाकिस्तान के बॉर्डर पे हम लोग सिचुएटेड है, तो इस एरिया को जो ना प्रोटेक्ट करना, इस एरिया के लोगों को और मखसूस जो ना एडमिनिस्ट्रेटिव वे से जो ना इनको एम्पावर करना बहुत जरूरत बन गया है। तो इस चीजों को मद्देनजर रखते हुए हमने स्टेटहुड के लिए भी ये रेजोल्यूशन लाए हैं। ཚོགས་པ་ཀར་གིལ་ལི་ཕྱོགས་ནེ་དང་སིགས་ཤེ་ཌུལ་ལི་ཕྱོགས་སྐྱོར་ལ་སྤ་སྤེ་ནང་བ་སལ་ཁན་པའི་ཀ་ལ་དྭགས་སི་ཨེམ་པི་འཇམ་དབྱངས་ཚེ་རིང་རྣམ་རྒྱལ་ལིས་བརྗོད་བྱ་སལ་ལིན་ཅིག་ཨི་སྤ་སྤེ་ནང་བ་སལ་ཏུས་རང་སྐྱོང་ཚོགས་པ་ཀར་གིལ་ལི་བི་ཇེ་པི་སྤྱི་འཐུས་མ་ཐུ་ས་ཡོད་ཁན་དང་ཀར་གིལ་རྫོང་ངི་གཞུང་སྲོལ་པའང་ཨི་སྤ་སྤེ་ཕྱོགས་སྐྱོར་ལ་མེད་པ་ཨིན་ནོག་མོལ་ཏེ་ཤད་ད་མཛད་དོག། रेजोल्यूशन को chief executive officer के अनुमति के बगैर उन्होंने पेश किया और डीसी साहब ने ये भी कहा कि ठीक है, अगर फिर भी आप इसको जोर जबरदस्ती पास करना चाहते हैं तो मैं इस मीटिंग में नहीं बैठ सकता हूं और कोई भी मेंबर अगर नहीं बैठना चाहते हैं वो जा सकते हैं। आपने बीजेपी के काउंसलर को तीन को बुलाया, तीन को नहीं बुलाया, आपने डिवाइड करके तीन को जानबूझ के नहीं बुलाया। अगर आपके इस रेजोल्यूशन में इंटीग्रिटी है, इसमें दम है, तो चर्चा करने के लिए एक वायबल, एक कंस्ट्रक्टिव डिस्कशन के लिए सभी पार्टीज को बुलाना चाहिए, वो आपने नहीं किया। दूसरा पॉइंट ये है, उस रेजोल्यूशन को, चलो पास हुआ, मुबारकबाद है, लेकिन उस रेजोल्यूशन को ऑफिशियल मिनट्स कौन साइन करेगा अभी? क्योंकि आपके chief executive officer उसमें सहमति नहीं है, तो इसका मिनट्स कौन निकालेगा? एक तो मिनट्स भी नहीं है। अच्छा, तीसरा, उस रेजोल्यूशन को कारगिल के एडमिनिस्ट्रेशन ने भी ऑनर नहीं किया है। आप देखिए, मैं अभी भी इंतजार कर रहा हूँ, Department of Information and Public Relation जो है उसको बाज़ाब्ता प्रेस रिलीज जारी करे, लेकिन अभी तक वो नहीं किया है। तो उससे ये समझ में आता है कि आप कारगिल काउंसिल के जो रेजोल्यूशन पास हुआ वो काउंसिल के जो सबऑर्डिनेट एडमिनिस्ट्रेशन है वो उसको नहीं मानते हैं, तो दिल्ली सरकार क्या उसको माने? ལ་དྭགས་དབུས་གཞུང་མངའ་སྡེའི་སྲིད་སྐྱོང་གཞོན་པ་ཨ་ཀེམ་མ་ཐུར་དང་རྒྱལ་ས་ནིའུ་ལྡི་ལིའི་ནང་སྲིད་གཞུང་ངི་ཚན་རིག་དང་བཟོ་ཐབས་སི་བློན་པོ་ཇི་ཏེན་དར་དང་མཉམ་པོ་ཐུག་ག་མཛད་དེ་ཨིན་ནོག། ཨི་ཏུས་སྲིད་སྐྱོང་གཞོན་པའི་ཨན་ལེའི་ནང་ཌརཀ་སྐའི་སེན་ཅུ་རི་དང་པོ་བཙུགས་ཅེས་སི་ཐོག་ག་ལར་སི་འགྲུལ་ལིན་ཡོད་ཁན་གུན་ནི་སྐོར་ལ་ཤད་ད་མཛད་དེ་ནོག། ཁོང་ངིས་ཉེ་དུས་རོཛ་གར་མེ་ལ་གྲ་སྒྲིག་གི་བཅོས་ཏེ་ཨིན་ཁན་དང་ཡུལ་གང་པོའི་ནང་ལས་སྣ་འབུམ་10 སྟིང་ཇིན་ཟླ་18འི་ནང་ལོགས་ལ་ལས་སྣ་མེད་ཁན་གུན་ལ་སལ་ཅེས་སི་སྲིད་བློན་ན་རེན་དར་མོ་དིའི་དམིགས་གཞིའི་སྐོར་དང་ལ་དྭགས་སི་ནང་གེ་ཛེ་ཊེཌ་དང་ནོན་གེ་ཛེ་ཊེཌ་གོ་གནས་མང་པོ་ཞིག་སྐང་ཅེས་ཨིན་ཁན་ནི་སྐོར་ལ་བློན་པོ་གཞོན་པ་ཤད་ད་མཛད་དེ་ནོག། ལ་དྭགས་སི་ཕི་ཡ་གྲིན་ཧའི་ཌྲོ་ཇན་དང་འབྲེལ་ཏེ་རོཌ་མེབ་གྲུབ་སྟེ་ཡོད་ཁན་ནི་སྐོར་ལ་ནེ་ཤ་ནལ་ཐར་མལ་པ་ཝར་ཀོར་པོ་རེ་ཤན་ NTPC ལི་མི་ཊེཌ་དི་ཁྲི་པ་དང་མེ་ནེ་ཇིང་ཌའི་རེག་ཊར་གུར་དིབ་སིང་དང་མདང་རྒྱལ་ས་ནིའུ་ལྡི་ལི་ནང་ལ་དྭགས་སི་སྲིད་སྐྱོང་གཞོན་པ་ཨ་ཀེམ་མ་ཐུར་དང་མཉམ་པོ་ཐུག་ག་མཛད་དེ་ཞིབ་གསལ་པྲེ་ཛེན་ཊེ་ཤན་སྟན་ན་མཛད་དེ་ནོག། ཨི་ཏུས་ཤད་ཁན་ནང་བཞིན་ལ་དྭགས་ཀར་བོན་ནིའུ་ཊྲལ་གྱུར་བཅུག་ཅེས་སི་དམིགས་གཞི་གྲུབ་བཅུག་ཅེས་སི་ཁག་ཅིག་གི་ཚུལ་ལ་ཨི་ཐོག་ག་ཕྱག་ལས་མཛད་དིན་ཡོད་དེ་ནོག། སྐྱུར་བུ་ཅན་སྒམ་ཡུལ་པ་སྐུ་ཞབས་ཚེ་རིང་བསྟན་འཛིན་ཉེར་མ་པ་སང་གིད་ནཱ་ཊག་ཨེ་ཀེ་ཌེ་མིའི་གསོལ་རས་སི་ཕི་ཡ་ལྡམ་མ་མཛད་དེ་ཨིན་ནོག། ཁོང་ལ་དྭགས་སི་ནང་གཞུང་ལུའི་ཐོག་ག་མཁས་པ་ཞིག་བཞུགས་ཏེ་ནོག། ང་ཡི་མི་ཚེ་ནང་གླུ་མང་པོ་གི་བཏང་ཆ་སི་སྐབས་ཐོབ། དེ་བོ་ངའི་ཨ་བའི་ཀ་ན་ངའི་ཨ་བ་གླུ་མཁས་པ་ཡི་ཙུག། ཉོ་བག་ལེན་ལ་གར་ཆ་ན་ཨ་བ་ལེ་ཀ་ན་འོ་དེ་གླུ་བཏང་ཆས་སོ་ང་ཨིན་ཊ་རེ་སི་ཡོང་ཨ་བའི་ཀ་ན་ལྷབས། ཨ་བ་གླུ་འགྲན་བཏང་ཙ་ན་དེ་འོ་ནི་ཨ་བ་རྒྱལ་ཐོབ་སྟེ་དེ་ནི་ཁ་བཏགས་བཏགས་སེ་ཡལ་བཏང་སེ་ཟུག་ཅོ་རུག། དེ་ནི་ང་སང་ལྷབ་དགོས་སོ་བསམ་སེ་ལྷབས་པིན། དེ་ནི་དེ་རིང་ལ་དྭགས་སི་སྤྱི་ཚོགས་ལ་མ་ཕན་ཐོགས་རྒྱ་ཆེན་ནི་སོང་སེ་ང་ཐད་པོ་རག། སང་གིད་ཀལ་ཅར་ནཱ་ཊག་ཨེ་ཀེ་ཌེ་མི་ ཨེ་ཝར་ཌི་ཕི་ཡ་ཐོའི་ནང་ཡོངས་སེ་ངའི་མིང་ཡོངས་སེ་འདུག། དེ་ཕི་ཡ་ང་ཚང་མ་ཐུགས་རྗེ་ཆེ། ལ་དྭགས་སི་མི་མང་ཚང་མ་ཐུགས་རྗེ་ཆེ། ཆེན་མོ་ཚང་མ་ངའི་སྣང་ཅོས་སེ་ངའི་མིང་པོ་སལ་ཅེས་པ་ཐུགས་རྗེ་ཆེ་ཞུ་སུ་སལ་ཡོད་ནང་བཀའ་དྲིན་ཆེ། ལ་དྭགས་དབུས་གཞུང་མངའ་སྡེའི་ནང་འགྲེམས་སྟོན་ཁང་གསར་བཞེངས་ཅོ་ཅེས་སི་ཕི་ཡ་དངུལ་རོགས་ལ་གནང་བ་སལ་ཏེ་ནོག། འི་བོ་ནང་བཞིན་ཧན་ལེ་དགོན་པ། བོད་མཁར་བུའི་དགོན་པ། སྤི་ཏོག་དགོན་པ། ལ་མེ་རུ་དགོན་པ་དང་ཕྱང་དགོན་པའི་ཕི་ཡ་དངུལ་རོགས་ལ་གནང་བ་སལ་ཏེ་ཡོད་དེ་ནོག། ལ་དྭགས་དབུས་གཞུང་མངའ་སྡེའི་སྲིད་སྐྱོང་གཞོན་པ་ཨར་ཀེ་མ་ཐུ་རེ་མོ་དིའི་གཞུང་ང་ལ་དྭགས་སི་ཕི་ཡ་དངུལ་རོགས་ལྡང་ཤེས་སལ་ཅེས་པོ་ཐུགས་རྗེ་ཆེ་ཞུ་བ་མཛད་དོག། དེ་རིང་རྩ་ཁྲིམས་སི་ཞག་ཡུལ་གང་པོའི་དང་ཙོགས་ལ་ལ་དྭགས་དབུས་གཞུང་མངའ་སྡེའི་རྫོང་གཉིས་ཀོའི་ནང་ངར་ཤུགས་དང་མཉམ་པོ་རྩི་ཡ་མཛད་དེ་ནོག། དེ་རིང་ལ་དྭགས་དབུས་གཞུང་མངའ་སྡེའི་ནང་ལ་དྭགས་རང་སྐྱོང་ཚོགས་པ་ནེ་རུ་ཝ་ཀེན་དར་དང་གཞན་ཡང་གཙོ་གནས་མང་པོ་ཞིག་གི་ཀ་རྒྱ་གར་རྩ་ཁྲིམས་སི་ཞག་རྩི་ཡ་མཛད་དེ་ཨིན་ནོག། འི་དུས་ལ་དྭགས་རང་སྐྱོང་ཚོགས་པའི་གཙོ་གནས་སི་ཀ་སྒྲིག་རིམ་གྲ་སྒྲིག་མཛད་དེ། འཛིན་སྐྱོང་བཀྲ་ཤིས་རྣམ་རྒྱལ་ཡག་རྫི་དང་འཛིན་སྐྱོང་གུ་ལམ་མེ་དི་གུན་ནེ་རང་སྐྱོང་ཚོགས་པའི་སྤྱི་འཐུས་གུན་དང་ལས་བྱེད་པ་གུན་ལ་རྩ་ཁྲིམས་སི་པྲི་ཨེམ་བལ་སིལ་ལ་མཛད་དེ་མནའ་ཐོ་བཀལ་ལ་མཛད་དེ་ནོག། 26th of January 1949 ལ་ང་ཏང་ཨེ་ཌོབ་ཅོས་ཏེ་ནོག། དེ་རྐྱེན་ང་ཏང་एक डेमोक्रेटिक कंट्री के शक्ल में हम वजूद में आए दुनिया के सामने। तो आज हम संविधान दिवस यानी कॉन्स्टिट्यूशन डे मनाने जा रहे हैं। ལ་དྭགས་རང་སྐྱོང་ཚོགས་པ་ཀར་གིལ་ལི་སྡེ་དཔོན་ཕེ་རེޒ་ཨ་མད་ཁཱན་ནེ་དེ་རིང་རྩ་ཁྲིམས་སི་ཞག་གི་སྐབས་རང་སྐྱོང་ཚོགས་པ་ཀར་གིལ་ལི་གཙོ་གནས་སི་ཀ་པྲི་ཨེམ་བལ་སིལ་ལ་མཛད་དེ་མནའ་ཐོ་ལེན་ན་མཛད་དེ་ཨིན་ནོག། འི་དུས་རང་སྐྱོང་ཚོགས་པའི་འཛིན་སྐྱོང་གུན་སྤྱི་འཐུས་གུན་དང་དཔོན་པོ་གུན་བཞུགས་ཏེ་ཡོད་དེ་ནོག། Democratic Republic and to secure to all its citizens justice, social, economic. གླེ་རྫོང་དཔོན་སྲི་ཀཱན་བཱ་ལ་ས་ཧེབ་སུ་སེ་དང་ལས་བྱེད་པ་གུན་ནེ་རྩ་ཁྲིམས་སི་པྲི་ཨེམ་བལ་སིལ་ལ་མཛད་དེ་རྩ་ཁྲིམས་སི་ཞག་རྩི་ཡ་མཛད་དེ་ཨིན་ནོག། People of India, people of India, having solemnly resolved, having solemnly resolved to constitute India, to constitute India into a, into a sovereign socialist, sovereign socialist, secular democratic republic, secular democratic. District Legal Services Authority གླེ་ཕྱོགས་ནེ་དེ་རིང་ Principal District and Session Judge ཁྲི་པ་ཡཤ་པལ་ཤར་མའི་དབུ་སྐྱོང་ནང་རྩ་ཁྲིམས་སི་ཞག་རྩི་ཡ་མཛད་དེ་ནོག། འི་དུས་རྒྱ་གར་རི་རྩ་ཁྲིམས་སི་པྲི་ཨེམ་བལ་སིལ་ལ་མཛད་ཅེས་དང་མཉམ་པོ་སྒྲིག་རིམ་འགོ་འཛུགས་མཛད་དེ་ནོག། Democratic, democratic republic, republic, and to secure, and to secure to all its citizens. ཡུལ་ལི་ལྡན་ནེ་རྩ་ཁྲིམས་སི་ཞག་ཁལ་རྩེ་ནང་འཛིན་གྲྭ་12པའི་སློབ་གྲྭ་ཁང་ངི་ཀ་རྩི་ཡ་མཛད་དེ་ཨིན་ནོག། ཨིན་ན་ཙོགས་ལ་ District Court Complex ཀར་གིལ་ལི་ནང་ District Legal Services Authority ཀར་གིལ་ལི་དྲུང་སྤྱི་ཕུན་ཚོགས་ཨང་མའི་དབུ་སྐྱོང་ནང་རྩ་ཁྲིམས་སི་ཞག་རྩི་ཡ་མཛད་དེ་ཨིན་ནོག། འི་དུས་ཁོང་ངིས་འི་ཞག་རྩི་ཅེས་སི་གནད་དོན་གུན་ནི་སྐོར་ལ་ཞིབ་གསལ་བཤད་ད་མཛད་དེ་ནོག། ཨིན་ན་ཙོགས་སི་སྒྲིག་རིམ་ཞིག་ TLSC དྲས་སང་ཀུ་དང་ཟངས་དཀར་རི་ནང་གྲ་སྒྲིག་ཅོ་ཡ་མཛད་དེ་ཨིན་ནོག། ཨིན་ན་ཙོགས་ལ་ནེ་རུ་ཝ་ཀེན་དར་གླེ་ཕྱོགས་ནེ་རྫོང་དཔོན་ནི་ཀོན་ཕ་རེནས་ཧོལ་ལི་ནང་དེ་རིང་རྩ་ཁྲིམས་སི་ཞག་རྩི་ཡ་མཛད་དེ་ནོག། 1949, do hereby, do hereby adopt, adopt, enact, enact, and, and give to ourselves, give to ourselves. Baba Saheb doctor Bhimrao Ambedkar जो कॉन्स्टिट्यूएंट असेंबली के चेयरमैन, जो ड्राफ्टिंग कमेटी के चेयरमैन रहे, उनके साथ जितने मेंबर का नाम लिया गया, तो उन्होंने भारत का आईन लिखना शुरू किया और वो आईन आज दुनिया के तमाम आईन में से एक खूबसूरत, मजबूत और हिंदुस्तान जो हमारा मुल्क सबसे बड़ा जमहूरियत है, जिसके आईन को लिखने का काम उन्होंने शुरू कर दिया था। University of Ladakh གི་ Department of Political Science སི་ཕྱོགས་ནེ་དེ་རིང་ཌི་པཱརޓ་མེནཊ་སོ་སོའི་སློབ་ཕྲུག་གུན་ནི་བར་ལ་ Constitution and Its Various Aspects སི་བརྗོད་གཞིའི་ཀ་གཏམ་བཤད་དེ་འགྲན་བསྡུར་ཞིག་གི་གྲ་སྒྲིག་མཛད་དེ་ནོག། འི་དུས་ཝའིས་ཅན་སི་ལར་ཨེས་ཀེ་མེ་ཏཱ་སྐུ་མགྲོན་གཙོའི་ཚུལ་ལ་ཐུགས་ས་མཛད་དེ་ནོག། ཡང་གཏམ་བཤད་འགྲན་བསྡུར་རི་ནང་ཨང་རིམ་ལེན་མཁན་གུན་ལ་གསོལ་རས་གུན་ནང་བགོས་ཏེ་སལ་ལ་མཛད་དེ་ནོག། ཨེ་ལི་ཛར་ཇོར་དན་མེ་མོ་རི་ཡལ་ཀོ་ལེཇ་ནང་དེ་རིང་ Department of Political Science སི་ཕྱོགས་ནེ་རྩ་ཁྲིམས་སི་ཞག་རྩི་ཡ་མཛད་ཅེས་སི་གྲ་སྒྲིག་མཛད་དེ་ནོག། འི་དུས་རྩ་ཁྲིམས་སི་ཞག་རྩི་ཅེས་སི་གནད་དོན་དང་རྩ་ཁྲིམས་སི་པྲི་ཨེམ་བལ་ལི་མནའ་ཐོ་ལེན་ན་མཛད་དེ་ནོག། Socialist, secular, secular, democratic, democratic republic. ཨིན་ན་ཙོགས་ལ་རྩ་ཁྲིམས་སི་ཞག་ཌིག་རི་ཀོ་ལེཇ་ནུབ་རའི་ནང་རྩི་ཡ་མཛད་དེ་ནོག། Solemnly resolved. Solemnly resolved. To constitute India. To constitute India. Into a. Into a. Sovereign. Sovereign. Socialist. Socialist. Secular. Secular. Democratic republic. Democratic republic. And to. And to. Secure to. ཏེག་ཤི་འཛིན་གྲྭ་12པའི་སློབ་གྲྭ་ཁང་ཀ་དེ་རིང་རྩ་ཁྲིམས་སི་ཞག་Health and Wellness Program, Career Counseling and Guidance དང་Enrollment Drive ཙོགས་སི་སྒྲིག་རིམ་མང་པོ་ཞིག་གི་གྲ་སྒྲིག་ཅོ་མཛད་དེ་ཨིན་ནོག། ཨི་ཏུས་ཏུར་ཏུག་གི་ནའིབ་ཏེ་སིལ་དར་ཨ་ལི་སྐུ་མགྲོན་གཙོའི་ཚུལ་ལ་དང་ཏུར་ཏུག་གི་རྫོང་ཁག་ཡར་རྒྱས་སི་དཔོན་པོ་གུར་ཇིད་སིང་རྩིས་པའི་སྐུ་མགྲོན་པའི་ཚུལ་ལ་ཐུགས་ས་མཛད་དེ་ནོག། དྷ་ར་སི་ཌིག་རི་ཀོ་ལེཇ་ཀ་དེ་རིང་རྩ་ཁྲིམས་སི་ཞག་རྩི་ཡ་མཛད་དེ་ནོག། རྫོང་ངི་ཀོང་རེས་ཀ་མི་ཊི་ཡིག་ཚང་ཀ་དེ་རིང་ཁྲི་པ་རིག་འཛིན་རྣམ་རྒྱལ་བུ་མོ་ཡན་ལག་གི་ཁྲི་པ་བདེ་ཆེན་དབང་མོ། ལ་དྭགས་ཊེ་རི་ཊོ་རི་ཡལ་ཀོང་རེས་ཀ་མི་ཊི་གཞོན་ནུ་ཡན་ལག་གི་ཁྲི་པ་སྨན་བླ་རྡོ་རྗེ་དང་རྫོང་ངི་གཞོན་ནུ་ཡན་ལག་གི་ཁྲི་པ་དོན་གྲུབ་ནོར་བུ་ཀུན་ནི་དབུ་སྐྱོང་ངི་ནང་རྩ་ཁྲིམས་སི་ཞག་རྩི་ཡ་མཛད་དེ་ནོག། ཨིན་ན་ཚོགས་པའི་སྐབས་ཀོང་རེས་སི་ལས་ཚན་པ་ཀུན་ནི་ཕྱོགས་ནེ་ལ་དྭགས་པ་མི་མང་ཀུན་ནི་འོས་པའི་འདོད་དོན་ནི་ཕྱོགས་སྐྱོར་ལ་རང་སྐྱོང་ཚོགས་པ་ཀར་གིལ་ལི་སྤྱི་འཐུས་ཚང་མ་གཅིག་སྐྱོད་དེ་ཨི་སྤེ་པའི་ནང་བ་སལ་ཅེས་དང་རྒྱ་གར་རི་རྩ་ཁྲིམས་སི་ཤེ་ཌུལ་དྲུག་པའི་ནང་ལོགས་ལ་དྭགས་སི་ཕི་ཡ་ཀོན་སི་ཊི་ཊུ་ཤ་ནལ་སེཕ་གཱརཌ་ལ་འདོད་དོན་མཛད་ཅེས་པོ་བཀྲ་ཤིས་བདེ་ལེགས་ཞུ་བ་མཛད་དེ་ནོག། ལ་དྭགས་རང་སྐྱོང་ཚོགས་པ་ལས་ཤེས་རིག་གི་སློབ་སྡེ་དང་སྐད་རིགས་དང་རིག་གཞུང་ངི་འདོད་དོན་ཚོགས་པ་ཨིག་དེ་རིང་ལས་ན་རང་སྐད་ཁོར་ཡུག་ལ་དྭགས་སི་ཤེས་རིག་དང་ཡ་རབས་སྤྱོད་བཟང་ངི་སྒོ་རྒྱན་ནི་ཀ་སློབ་ཕྲུག་ཀུན་ནི་སྙན་རྩོམ་འགྲན་བསྡུར་ཞིག་གྲ་སྒྲིག་ཅོ་མཛད་དེ་ཨིན་ནོག། ང་ཏང་དེ་རིང་ང་ཏང་བྷོ་ཊི་སྐད་པོ་ཞུ་ནོག། གའོ་ང་ཏང་ཧི་མ་ལ་ཡན་ལྗོངས་སི་རི་རྒྱུད་དེ་ན་ང་ཏང་སྐོལ་ལ་ནོག། ལ་དྭགས་སི་པར་ལི་མེན་ཊི་འཐུས་མི་འཇམ་དབྱངས་ཚེ་རིང་རྣམ་རྒྱལ་རི་ཀར་གིལ་རྫོང་ངི་ཞག་བཅུའི་གཟིགས་སྐོར་ཝ་ཁ་སྒམ་ཡུལ་ལི་ནེ་འགོ་འཛུགས་མཛད་དེ་ནོག། ཨི་ཏུས་ཁོང་ངི་ཞག་དང་པོའི་ཞག་ཝ་ཁ་མུལ་བེག་ཤར་གོལ་ཏིང་གོ་ཕོ་དཀར་དང་ས་པའི་སྒམ་ཡུལ་ཀུན་ནི་གཟིགས་སྐོར་མཛད་དེ་སྒམ་ཡུལ་སོ་སོའི་ནང་མི་མང་ཀུན་ནི་སྐལ་ལ་འདོད་དོན་ཀུན་ལ་ས་ན་མཛད་དེ་ནོག། ཨིན་ནའོ་དང་མཉམ་པོ་དེ་རིང་ནི་སུལ་ཏོན་ང་དགོངས་པ་སལ་མཛད། ཇུ་ལེ། ये विशाल है ना? इसका सब